ມາສູ່ພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເຊັງນະຄະ. ມື້ນີ້ກໍແມ່ນຍາມໃນວັນທີ 16 ເດືອນທັນວາ 2025 ນະຄະເນາະ. ຕອນດາໃນລາຍການຂ່າວຄາວຕອນນີ້ ດຽວຕັ້ງຂ່າວງາວກ່ຽວກັບເລື່ອງກຸນໄທເຈັດປາກເກາະນະຄະເນາະ ອອກມາເນກາງໃຈຕໍ່ຊຶກວ່າ UWSA ອັນຂຸດຄຳ ທີ່ແມ່ນ້ຳກົກນະຄະ ທີ່ໃນເຂດວຽງເມືອງສາດນະຄະ. ດຽວຕັ້ງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານະຄະເນາະ. ເມື່ອໃນວັນທີ 15 ເດືອນທັນວາ 2025 ຄະຍາມກາງໃນນັ້ນ ພີ່ນ້ອງໄທເຈັດປາກປາຍ ອັນມີທີ່ໃນພື້ນທີ່ເອີງຕາຕອນ ເຂດວຽງແມ່ອາຍ ຈະລອນກຽງໃໝ່ ຈຶ່ງໄທ ຄອນຕຸມກັນທີ່ໂຮງຮຽນຊັ້ນສູງໃນວຽງທີໜຶ່ງເສຍແລະ ໄປຕັ້ງກວ່າສູ່ທີ່ແມ່ນ້ຳກົກ ຕຸກຍ້ອນໃຫ້ອ່ອນກັນກຽດແຂແມ່ນ້ຳຕາມໝາຍຕ້ອງວັນແມ່ນ້ຳລຸ່ມຟ້າວ່ານະຄະ. ຄົນເມືອງໃນພື້ນທີ່ຢິບຕັ້ງປ້າຍອັນສານຄັດ ລອງດູຊຸມຂ້າມແດນດິນ ກໍເປີດລາຍຮັບລອງຕຸ້ມເຕີ້ ຍ້ອນການຂຸດແຄ ແລະ ລອງຕຽບໄມ້ຫຍ້າເຖື່ອນເຄີ ຈອມສາຍແມ່ນ້ຳກົກທີ່ໃນຈຶ່ງໃຕ້ປອດອອກ ອັນເຮັດໃຫ້ນ້ຳອຳຈຶ່ງໃສ ແລະ ລິນກົມ ລິນໄຫຼຖ້ວມຄົນເມືອງໃນພື້ນທີ່ ພ້ອງເມືອນ້ຳນອງປີກາຍ ເມືອງໜັງທີ່ໃນເຂດວຽງເມືອງສາຍໃນຍ່ານນຳທີ່ສຸດນະຄະ. ແລ້ວກໍທີ່ໃນເຂດວຽງຕາຂີ້ເຫຼັກກໍຍ່ານນຳໜານະຄະເນາະ. ແລ້ວກໍອັນນ້ຳນອງມັນນັ້ນເປັນກົມເປັນດິນຫຼາຍ ທີ່ເປັນຍ້ອນເປີເຂົາຂຸດຄຳນະຄະ. ກ່ຽວກັບເລື່ອງໃນເສດຈ້າຍຫໍແສງ ຜູ້ຂານປາກເກົ້າເງົາສູນໃດສູນເປັນຄົນຈຶ່ງໄດ້ລັດກວ່າໄດ້ລ້າງສື່ຂ່າວຜູ້ໃດຮອກເຂົາວ່າ ໃນວັນໂຮມກຽດແຂແມ່ນ້ຳລຸ່ມຟ້າປີໃນ ພີ່ນ້ອງໄທກຳປະນຳຕັ້ງພີ່ນ້ອງໃຕ້ທີ່ຕາຕອນ ວຽງແມ່ອາຍ ຈະລອນກຽງໃໝ່ ໂຮມກັນແນກາງໃຈສານຄັດ ລອງຢາໂຄຕື່ນສະພາວະເບິ່ງລົງມັນຈອມສາຍແມ່ນ້ຳກົກ ອັນລຸກຕັ້ງເມືອງໃຕ້ໄຫຼເຂົ້າສູ່ທີ່ໃນເມືອງໄທທີ່ຕາຕອນ ຍ້ອນເປີມີການຂຸດຄຳຂຸດແຮ່ຈອມສາຍແມ່ນ້ຳກົກໃນເມືອງໃຕ້ ແລະ ເຮັດໃຫ້ແມ່ນ້ຳກົກເຢັນເປັນກ້ອງ ອຳຈຶ່ງໃສ ຄາວຝົນໃນນ້ຳນອງມາຊ້ຳ ນ້ຳໄຫຼຕໍ່ເອົາຂວຍຂີ້ກົມດິນ ທີ່ທາງຂຸດຄຳໄຫຼລົງຖ້ວມເຮືອນເຢຕັ້ງເມືອງໃຕ້ ແລະ ໃນເມືອງໄທຍ່ານໜັງກັນ. ຍ້ອນເປັນນັ້ນແລະ ຈັ່ງຕຸກຍ້ອນໃຫ້ຄົນອັນຂຸດຄຳຮັບເອົາປຸນພອນ ອັນເຂົາໄດ້ຢານ້ຳດິນຫີນຜາ ໂຄຕື່ນສະພາວະເຊິ່ງນັ້ນເສຍແລະ ໃຫ້ເຂົາຄຶດລືລອງຢາເກົ່າ ແລະ ໂຮມປາຮັກສາຕາລູກຫຼານແດນດິນເມືອໜ້ານະຄະ. ສືບລາແທງວ່າ ອັນຂຸດຄຳຈອມສາຍນ້ຳກົກໃນເປັນຄອມພານີແຂກ ທີ່ມີຄົນເຮັດການ 300 ປາຍ ເປັນຄົນແຂກກຳປະນຳ ເຂົາເຈົ້ານັ້ນປຶງອີງຊຶກວ່າ UWSA ເສຍແລະເຮັດ ໜ້າທີ່ອັນຂຸດຄຳຢູ່ໃນເປັນໜ້າທີ່ຊຶກວ່າ UWSA ປອດຈານກຸມກຳນະຄະ. ຂໍ້ປືນເຜົາ ຄົນເມືອງໃນພື້ນທີ່ອັນອ່ອນຈັດປາງຄອນຕຸມວ່າ ລອງນ້ຳແຫ້ງແລ້ງ ນ້ຳນອງ ໄຟເຖື່ອນໄຟປ່າ ເມືອງໂມ ແລະ ລາສີອຸຕຸ ພິງຟ້າແຫຼກຫຼາຍເຊິ່ງໃນ ເຮັດໃຫ້ມີລອງຕຸ້ມເຕີ້ ດັ່ງໂຕມີໃຈ ແລະ ໂຄຂອງຄົນເມືອງໃນພື້ນທີ່ກູເກາະວ່ານະຄະ. ສືບເສຍນັ້ນ ເພເຊິ່ງໃນໃນມັນເປັນຄົນເຮັດ ຍ້ອນເປີຢາເຖື່ອນເຄີປ່າໄມ້ ຕັ້ງໃຈເອົາໄຟຈຸດເຜົາເຖື່ອນປ່າ ຂຸດແຮ່ ແລະ ເຮັດສ້າງຜາໃຫຍ່ຫຼົງ ອັນຂຶ້ນຢາແມ່ນ້ຳກົກ ແລະ ແມ່ນ້ຳຕ່າງແມ່ລຸແຫຼວນັ້ນເຍົາ. ເຮົາຂ້າໃຄ່ປົກຕື່ນຄົນໃນຕົງວົງໃນພື້ນທີ່ກູເຈົ້າເຄີກູເຈີຈັດ ກ່ຽວກັບເລື່ອງຕຸ້ມເຕີ້ເຊິ່ງໃນໃນ ໃຫ້ຮັບຮູ້ເສຍແລະ ຕຶກຊວນໃຫ້ຄຶດລອງຢາໂຄຕື່ນສະພາວະ ອັນເຮັດໃຫ້ຕຸ້ມເຕີ້ປ້າຍຢູ່ລີ ລອງຫາກິນລ້ຽງຕ້ອງເຮົາຂ້າ ແລະ ຄາວຕັ້ງເມືອໜ້າວ່ານະຄະ. ຜູ້ໂຮມຈັດປາງຄອນຕຸມເຂົາລາດວ່າ ລອງຕົ້ງໜຶ່ງອັນໃນໃນ ເຢື້ອງອັນໃຫ້ເປັນເປີດຕາປົກຕື່ນຄົນເມືອງ ໃຫ້ຮັບຮູ້ເຖິງລອງເພສະພາວະ ແລະ ໃຫ້ຜູ້ເຈີອັນກໍ່ສ້າງໃຫ້ເປັນບັນຫາເຂົາ ໝໍຮັບເອົາປຸນພອນ ໃຫ້ເຂົາພໍໄດ້ຮູ້ວ່າລອງເຂົາຢາໂຄຕື່ນສະພາວະນັ້ນ ມັນອຳເປັນເພຕໍ່ເຂົາກ້ວຍ ມັນເປັນເພຕໍ່ເມືອງຮິມຮອມປາວ່ານະຄະ. ຕັ້ງແຕ່ໃນປີ 2023 ມາ ມີການຂຸດຄຳໃນພື້ນທີ່ກວ້າງໃຫຍ່ຫຼົງ ຈອມສາຍແມ່ນ້ຳກົກໃນເມືອງຍອນ ອັນມີທີ່ຕັ້ງຊານເຈວຽງເມືອງສາດ ໃນພື້ນທີ່ອັນຊຶກວ່າ UWSA ເຂົາກຸມກຳເຊິ່ງນັ້ນນະຄະ. ລອງການຂຸດແຮ່ເຊິ່ງນັ້ນນະຄະເນາະ ເຮັດໃຫ້ມີລອງລຸໃຫຍ່ຊຸມລົງ ຍ້ອນເປີແມ່ນ້ຳກົກນອງຫຼຸບຖ້ວມໃນເດືອນເຊັບເທັມເປີໃນປີ 2024 ວານເປັງຄຳ ວານໃຕ້ອັນມີທີ່ໃນເອີງເມືອງຍອນນັ້ນ ຍ່ານ້ຳ ແລະ ຂວຍຂີ້ລິນຖ້ວມໃສ່ໃນວານຈອມແດນດິນ ຕັ້ງຝັ່ງໄທ ທີ່ຕາຕອນ ແລະ ຕ່າງວານຈອມສາຍແມ່ນ້ຳກົກໃນວຽງກຽງໃໝ່ ເມືອງໄທປອດຫອງ ກໍຍ່າຕຸ້ມເຕີ້ຮ້າວແຮງເໝືອນກັນນະຄະ. ເມື່ອປົນມາຫຼາຍເດືອນນັ້ນ ການຂຸດຄຳຈອມແມ່ນ້ຳກົກໃນເມືອງຍອນໃນນະຄະເນາະ ສືບຄວັກຂຸດແທງ ແລະ ເມື່ອເລັວໃນຄົນເມືອງໃນພື້ນທີ່ເຂົາວ່າ ຕຶກສືບຂຸດຕັ້ງຄືນຕັ້ງວັນ ຄະລາງ 24 ຊົ່ວໂມງວ່ານະຄະ. ອັນຂຸດໃນເບິ່ງລົງມັນເປັນຄອມພານີແຂກສີ່ອັນ ທີ່ມີຄົນເຮັດການເຂົາຢູ່ 300 ປາຍ ກຳປະນຳໃນເປັນຄົນແຂກເຂົາຂຸດເໜືອລອຍ ແລະ ຈອມສາຍແມ່ນ້ຳກົກ ໃນນ້ຳກໍເຂົາມີເຮືອຂຸດຈອມນະຄະ. ຕັ້ງຝ່າຍຈ້ານເມືອງສາດ ຍ່ານໄກກັນ 30 ກິໂລມີຕາເຊິ່ງໃນນະຄະເນາະ. ຂວຍຂີ້ລິນການຂຸດປາເຈມກ້ອງນ້ຳຢາທາດແມັກຊີເຄີ ຮ້າວແຮງເໝືອນສາຍາໄນນະຄະເນາະ ອັນຈະໃນການຍ້າຍເອົາຄຳອອກນັ້ນ ໄຫຼເຂົ້າໃນແມ່ນ້ຳກົກກຳຊື່ ແລະ ລອງໃນເຮັດໃຫ້ມັນ ຄົນເຂົາເຂົ້າໃນນ້ຳຂຸ່ນເສຍແລ ອຳຈື່ນສັນນັ້ນຂະເຍົາ. ຄົນເມືອງໃນພື້ນທີ່ເຂົາກໍອຳຫັດໃຊ້ນ້ຳຂະ. ເຊື້ອພັນປາໃນນ້ຳກໍຫຼຸດຢ່ອມລົງຕິກໆຂະເຍົາຂະ. ໃນຂໍ້ປືນເຜົາ ເກົ້າເງົາ 010 ເປັນຄົນຊຶງໃຕ້ SHRF ເຂົາປືນເຜົາອອກໄວ້ໜັງໃນນະຂະ. ອໍຂະ ນີ້ກໍເປັນຂ່າວຄົນເມືອງຕາງເມືອງໄທນະຂະ ເຍົາກໍໄດ້ມີປາຄົນໄຕ້ເສຍແລ ອ້ອມໂຮມກັນເສຍ ອອກມາເນກາງໃຈນະຂະເນາະ ກ່ຽວກັບເລື່ອງ ຍ້ອນເປີວ່າຊຶກວ້າເຂົານະຂະ ກຸມມະນີຊຶກວ້າເຂົາມາຂຸດຄຳນະຂະ ເຮັດໃຫ້ສາຍແມ່ນ້ຳກົກຂຸ່ນນອງນະຂະເນາະ ເມື່ອພ້ອງຄາວຝົນປີກາຍນີ້ກໍເຮັດໃຫ້ນ້ຳນອງໄດ້ໄຫຼຖ້ວມເຂົ້າມາທີ່ທາງຝັ່ງເມືອງໄທນະຂະ ເມື່ອໜັງຈ້ອມເມສາເຊິ່ງໃນນະຂະ ທີ່ເປັນຍ້ອນເປີ ທາງຝັ່ງເມືອງມ່ານນະຂະເນາະ ຂຸດຄຳນະ ປົນຕີ ທີ່ເປັນທັບຊຶກວ້າ UWSA ເຂົານະຂະ. ສືບສຽນແນວຂະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ທີ່ການກໍ່ສ້າງເສັ້ນທາງພະລາມ 2 ກົນປັງ ມີຄົນຮູ້ຕາຍອຳຢ້ອມເຈັດກໍ ແລະ ຕຶກຄຳໄວ້ 30 ປາຍນະຂະ. ໃນວັນທີ 15 ເດືອນທັນວາ 2025 ເມື່ອກາງໃນເຊົ້າໃນ ທີ່ການກໍ່ສ້າງເສັ້ນທາງຫຼວງເໜືອຟ້າພະລາມ 2 ທີ່ເວງກຸງເທບ ກົນປັງລົງມາ ແລະ ມີຄົນເມືອງຮູ້ຕາຍອຳຢ້ອມເຈັດກໍ ອັນຕຶກຄຳໄວ້ຢູ່ໃນໝາກອຸດໝາກຫີນ ເຊິ່ງນັ້ນໄດ້ມີຢູ່ໝອກ 30 ປາຍໃນນະຂະ. ທາງສື່ຂ່າວໄທເຂົາແຕ້ມບອກກວ່າວ່າ ເມື່ອໃນວັນທີ 15 ຄາວຍາມກາງໃນເຊົ້າໝອກ 1 ໂມງ 40 ມານິດນັ້ນນະຂະເນາະ ທີ່ກໍ່ສ້າງເສັ້ນທາງຫຼວງເໜືອຟ້າ ອັນມີຮິມກິວ 2 ເສັ້ນທາງ 25 ເສັ້ນທາງຫຼວງພະລາມ 2 ເວງປາງມົດ ເຂດຈອມທອງ ກຸງເທບນະຂະເນາະ ອັນຕຶກກໍ່ສ້າງຢູ່ນັ້ນ ໄຫຼຊຸດໂຕກົນປັງລົງມາ ມີຄົນເຮັດການຄຳຢູ່ໃຕ້ກໍ່ສ້າງຕັ້ງນຳນະຂະ. ຈຸມຊ່ວຍແຖມປະລິຫານເຂດ 9 ເຂົ້າອັນການຄົ້ນຫາ ແລະ ຕໍ່ເຖິງກາງໃນ 8 ໂມງໃນ ພົບຫັນໂຕຕາຍຄົນເຮັດການເຈັດກໍ ອັນບາດເຈັບທີ່ມີຢູ່ 27 ກໍ ອັນຕຶກຄຳໄວ້ໃຕ້ກໍ່ສ້າງເຊິ່ງນັ້ນກໍທີ່ມີຢູ່ແທ່ງນະຂະ. ອໍຂະ ນີ້ກໍເປັນຂ່າວໃຫຍ່ຫຼວງທີ່ໃນເມືອງໄທນະຂະເນາະ. ທາງພະລາມ 2 ໃນການເຮັດການກໍ່ສ້າງໃນໃກ້ກົນປັງນະນະຂະ ເມື່ອປີປົນມາໃນກໍຍາມມີລ່ອງກົນປັງເສຍແລ ມີຄົນເມືອງມ່ານຮູ້ຕາຍຈ້ອມນະຂະ. ຢູ່ທາງສື່ຂ່າວເສຍແລ ຍິນໝອງໃຈຈ້ອມ ຄົນໃນໜ້າເຮືອນອັນໄດ້ຮູ້ຕາຍກວ່າເຊິ່ງນັ້ນຢູ່ນະຂະເນາະ ບໍ່ໄດ້ເປັນເຈົ້າຄືແລ້ວກໍເຍົາະນະຂະ. ສືບສຽນແນວຂະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ເຈເວງຈ້າງກື ຍາເຮືອບິນປ່ອຍໝາກ ແລະ ເຮັດໃຫ້ມີຄົນເມືອງຮູ້ຕາຍ 27 ກໍ ໃນນັ້ນປະດັງລູກອ່ອນຫົກກໍນະຂະ. ທັບຈຸມ PDF ເວງເລີ ອອກລີກໄວ້ວ່າ ເມື່ອໃນວັນທີ 14 ເດືອນທັນວາ 2025 ປົນມາໃນ ທັບຊຶກມ່ານເອົາເຮືອບິນມາປ່ອຍໝາກຕົກໃສ່ແຕ້ວຂາຍກາດ ເມື່ອພ້ອງຄົນເມືອງຕຶກກຶນຄອນ ທີ່ບ້ານລັດບັນລະ ເຈເວງຈ້າງກື ເດີງເວງເລີນັ້ນນະຂະ. ອອງຕີນຊຶກມ່ານເຂົາເຮືອບິນເສຍແລມາປ່ອຍໝາກໃສ່ກາດ ອັນມີຄົນກຶນໃນບ້ານລັດບັນລະ ເຈເວງຈ້າງກືໃນ ເປັນທີ່ຫຼວງປອງຈຶງ NUG ເຂົາກຸມຖິ້ງໄວ້ເສຍແລ ເຖິງມາເມື່ອໃນວັນທີ 14 ເດືອນທັນວາ 2025 ຄາວຍາມຫົວຄ່ຳໝອກ 3 ໂມງເຄິ່ງ ໄລຍະເຮືອບິນຊຶກມ່ານເຂົາມາປ່ອຍໝາກໃສ່ເສຍແລ ມີຄົນເມືອງຮູ້ຕາຍບາດເຈັບຈ້ອມຕັ້ງນຳນະຂະ. ໃນລີກທັບຈຸມ PDF ເວງເລີແຕ້ມໄວ້ວ່າ ຍ້ອນເປີຍາເຮືອບິນຊຶກມ່ານປ່ອຍໝາກຕົກໃສ່ແລ ຕຶງຍາຄົນເມືອງຮູ້ຕາຍ 27 ກໍ ໃນນັ້ນປະດັງລູກອ່ອນຫົກກໍ ຄົນບາດເຈັບທີ່ມີຢູ່ໝອກ 30 ກໍ ເຫຼືອເສຍນັ້ນກໍຮ້ານຂາຍດ້າງຂາຍກຳພອງກໍຍາໄຟໄໝ້ຮູ້ຫຼຽວກໍຈ້ອມຕັ້ງນຳນະຂະ. ປົນມາເມື່ອໃນວັນທີ 4 ເດືອນທັນວາ 2025 ໃນກໍຊຶກມ່ານເອົາເຮືອບິນມາປ່ອຍໝາກໃສ່ບ້ານລັດບັນລະນັ້ນ ຕຶງຍາຄົນເມືອງຮູ້ຕາຍສອງກໍວ່ານະຂະ. ທັບຈຸມ PDF ເວງເລີລາດວ່າ ທັບຂອງສີຊຶກມ່ານເຂົາໃນຕັ້ງໃຈຢື້ໃສ່ທີ່ຄົນເມືອງຢູ່ເຊົາ ເຊິ່ງຢູ່ໃຕ້ໜ້າດິນກຸມກຳທັບຈຸມ PDF ເຂົາເຊິ່ງນັ້ນວ່ານະຂະ. ອໍຂະ ນີ້ກໍເປັນຂ່າວງາວນະຂະເນາະ ລອງອັນຊຶກມ່ານເຂົາເອົາເຄື່ອງບິນຕຶກເສຍແລເມືອປ່ອຍໝາກໃສ່ຄົນເມືອງໃນພື້ນທີ່ເຈເວງຈ້າງກືນະຂະ. ອໍຂະ ຄຳເດີນສຸດໃນກໍຍິນຊົມນັບຢອມກຸມບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາດັ່ງສຽງຢູ່ຂະ. ຍິນຊົມນັບຢອມຢ່າງເສ ຂ່າວໃຈກໍດຽ ມາສົ່ງຂະ.